ସ୍ୱାଗତ କରମି ଆମର ଚ୍ୟାନେଲ, ଆପଣଙ୍କର ଚ୍ୟାନେଲ ମହାବୀର କଲେକ୍ସନ କେ। ତ ଦେଖି ପାରୁଥିବେ, ଆଜିକା ମୁଇଁ ଗୁଟେ ଅଲଗା ୱେରେ ରେଡି ହେଇକରି ଅଛେ, ଯେନ୍ତା କି ଅଗଷ୍ଟ 15 ଅଛେ, ଆଜିକା ଇଣ୍ଡିପେଣ୍ଡେନ୍ସ ଡେ। ଅଲ୍ ଓଭର ଇଣ୍ଡିଆରେ ସବୁଆଡ଼େ ସେଲିବ୍ରେସନ ଚାଲିଛେ। ତ ଏନ୍ତା ମାହୋଲରେ ଗୁଟେ ଭିଡିଓ ଅପଲୋଡ କରବା ତ ଆମର ଲାଗି କମ୍ପଲସରି। ତ ଆଜିକା ଯେହେତୁ ଗୁଟେ ଖାସ୍ ଡେ ଆଏ ଆମର ଇଣ୍ଡିଆ ଲାଗି, ସମସ୍ତଙ୍କର ଲାଗି ବହୁତ ହି ସ୍ପେଶାଲ ଡେ, ଆମର ସ୍ୱତନ୍ତ୍ରତା ଦିବସ। ତ କିଛି ନୂଆ କଲେକ୍ସନ ଦେଖମା ପୁରା ରିଜନେବଲ ପ୍ରାଇସରେ। ତ ଅତକି ଜଣ ଦେଖୁନ୍, କେତେ ସାରା ଆମର ପାର୍ସଲ ବି ରେଡି ହେଇଯାଇଛେ ଡିସ୍ପାଚ୍ ଲାଗି। ଆଜି ତ ଡିସ୍ପାଚ୍ ନାଇଁ ହୁଏ, ଆଜି ନ୍ୟାସନାଲ ହଲିଡେ। ତ ଏଇଟା ସବୁ କୁର୍ତ୍ତି ମାନେ ବି ଆମର ପାଖେ ରେଡି, ମାନେ ପାର୍ସଲ ଆମେ ବନେଇ ଦେଇଛୁ, ସବୁ ବକ୍ସିଂ ହେଇଯାଇଛେ। ଏଇଟା ସବୁ ଆମ କଷ୍ଟମର ମାନେ ଅର୍ଡର କରିଛନ୍, ସେଥିଲାଗି ସମସ୍ତଙ୍କୁ thank you କହେମି। ଏନ୍ତା ସପୋର୍ଟ କରୁଥାନ୍ ଆଣ୍ଡ ଆମର ଚ୍ୟାନେଲକେ ବଢ଼ବାର୍ ଲାଗି ସମସ୍ତେ ଆଶୀର୍ବାଦ କରୁନ୍। ଆଉ ଯେନ୍ ମାନେ ବି ନୂଆ ଅଛନ୍ ଚ୍ୟାନେଲରେ, ସବସ୍କ୍ରାଇବ୍ କରିଦଉଥିବେ, ଲାଇକ୍ କରିଦଉଥିବେ, ସେୟାର କରିଦଉଥିବେ ଆଉ କମେଣ୍ଟ ବି କରିଦଉଥିବେ। ତ ଚଲୁନ୍ ଦେଖମା, ଷ୍ଟାର୍ଟ କରମା ଆଜିକା କିଛି ନ୍ୟୁ ଫ୍ରେଶ୍ କଲେକ୍ସନ ଉପରେ। ତ ଆପଣ ହିଁ କହୁନ୍ କାଣା ଦେଖମା ଫାର୍ଷ୍ଟ ଅଫ୍ ଅଲ୍? ତ କିଛି ଆଜି କଟନ ଉପରେ ବି ଦେଖମା, ଯେନ୍ଟା କି ଆମେ କହୁଛୁ ଏବେକା ପୁରା ଟ୍ରେଣ୍ଡିଂ ଅଛେ, ମାର୍କେଟରେ ଚାଲିଛେ। ତା ସାଙ୍ଗେ ଆମେ ପାଟ ବି ଦେଖାମା। ଦେଖୁନ୍, ବହୁତ ହି ସୁନ୍ଦର, ପୁରା ହେଭି ଡିମାଣ୍ଡ ଶାଢ଼ୀ, ଯେନ୍ଟା କି ପେଚୱାର୍କ ଶାଢ଼ୀ, କଟନ ପେଚୱାର୍କ। ଏଇଟା ଏନ୍ତା, ଏଇଟା ପିନ୍ଧଲା ପରେ ଭଲ ଲାଗବା, ଏମିତି ଆପଣମାନେ ଡିଜାଇନ ଜାନି ନାଇଁ ପାରନ୍। ବହୁତ ହି ରିଜନେବଲ ପ୍ରାଇସରେ ଆପଣମାନଙ୍କୁ ଏ ଶାଢ଼ୀ ମାନେ ମିଲବା। ଦେଖୁନ୍, ଅଲ୍ ଓଭର ବଡି ଏନ୍ତା କାମ ହେଇଛେ, ଧଡ଼ିରେ ମାଛ ବର୍ଡର ହେଇଛେ, ଏଇଟା ଆଞ୍ଚଲ ତାର ହେଇଛେ ସପ୍ତା ବାଲା, ତାର ସାଙ୍ଗେ ଆମେ ବ୍ଲାଉଜ ପିସ୍ ବି ଦେମା। ଏ ଶାଢ଼ୀ ମାନେ ଆପଣମାନଙ୍କୁ ପୁରା ରିଜନେବଲ ପ୍ରାଇସରେ ବେଷ୍ଟ ଷ୍ଟିଚିଂ ସାଙ୍ଗେ ମିଲି ଯାଉଛି, ଯେନ୍ଟା କି ଡିମାଣ୍ଡ ଶାଢ଼ୀ ଆପଣମାନଙ୍କୁ ଦେଖାମା ଏଇ ଚ୍ୟାନେଲରେ। ତ ଫେର୍ ସେ ଗୋଟେ ଦେଖାମା ବ୍ଲୁ କଲର ସପ୍ତା ବାଲା ଶାଢ଼ୀ। ଏଇଟା ଦେଖୁନ୍, କେନ୍ତା ହିସାବରେ ବ୍ଲାଉଜ ବି ଆମର ରହୁଛେ। ଯେନ୍ମାନଙ୍କୁ କମ୍, ଯାର କମ୍ ବଜେଟ୍ ଅଛେ, ଆପଣମାନେ ଏଇ ଶାଢ଼ୀ ମାନେ ପରଚେସ୍ କରିପାରବେ। ବ୍ଲାଉଜ ତାର ସାଙ୍ଗେ ଅଛେ ଆମର, କାଣା କହେସନ୍, ବର୍ଡର, ବ୍ଲାଉଜରେ ଲଗାବାର ଲାଗି। ତ ଦେଖୁନ୍, ଆଜି ସ୍ପିଡ୍ ସ୍ପିଡ୍ କର୍ମା, ବହୁତ ସାରା ଦେଖାବାର ଅଛେ ଶାଢ଼ୀ। ଏଇଟା ଗୋଟେ ବ୍ଲୁ କଲର ଅଛେ, ଉପରେ ଅଛେ ଆମର ପାଖେ ନ୍ୟୁ କମ୍ବିନେସନର ଶାଢ଼ୀ। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଇ ଶାଢ଼ୀ ମାନେ ଆପଣ ଏମିତି ତ ଜାନି ନାଇଁ ପାରନ୍, ଇ ଶାଢ଼ୀ ମାନେ ପିନ୍ଧଲା ପରେ ହିଁ ତାର ଚେହେରାଟା ବାହାରସି। ଦେଖୁନ୍, ଏଇ ଶାଢ଼ୀଟା କେତେ ସୁନ୍ଦର ହିସାବେ ମାନେ ତିଆରି ହେଇଛେ, ଆପଣ ବିଲିଭ୍ ବି ନାଇଁ କରବେ କେତେ ବଢ଼ିଆ ହିସାବେ ଏଇ ଶାଢ଼ୀଟା ଖୁଲି ହେଇଗଲାନ। ଏଇଟା କୁଞ୍ଚ ଜାଗା ପଡ଼ବା, ଏଇଟା ତାର ବଡି ପଡ଼ବା, ବଡି ଏନ୍ତା ପଡ଼ବା। ଏବେକା ସବୁ ତ ଫ୍ୟାସନ ଶୋ ମାନକେ ବି ପେଚୱାର୍କ ପିନ୍ଧୁଛନ୍। ଆମର ହ୍ୟାଣ୍ଡଲୁମ୍ ପ୍ରଡକ୍ଟକେ ପ୍ରମୋଟ କରବା ଲାଗି ସବୁଆଡ଼େ ପ୍ରଚେଷ୍ଟା ଚାଲିଛେ। ଆମର ଯେନ୍ତା କି ହସ୍ତତନ୍ତ୍ର, ଫେର୍ ସେ ଗୋଟେ ଦେଖାମା ଗୋଟେ ଶାଢ଼ୀକେ। ଆପଣ ଏନ୍ତା ଦେଖିଲେ ଜାନି ନାଇଁ ପାରନ୍ ଶାଢ଼ୀ, ବାକି ଏଇଟା ମାନେ ପିନ୍ଧଲା ପରେ ଗୋଟେ ଷ୍ଟାଇଲିଶ ଲୁକ୍ ଆଇସେ ଆର୍ ଆପଣମାନଙ୍କୁ ପୁରା ରିଜନେବଲ ପ୍ରାଇସରେ ଏଇଟା ମାନେ ଆପଣମାନେ ପାଇବେ, ଯେନ୍ତା କି ସେ 2400-2500ରେ ଆପଣ ଯଦି ପୁରା ସମ୍ବଲପୁରୀ ନେବେ, ଯେନ୍ଟା କି କରାହଉଛି, ସେଟା ଆଖିକେ ନାଇଁ ଦିଶେ, ବଟ୍ ଇ ଶାଢ଼ୀ ମାନେ ଆପଣମାନେ ଏତ୍କି କମ୍ ପ୍ରାଇସରେ ପିନ୍ଧବେ ହେଲେ ପୁରା ଷ୍ଟାଇଲିଶ ଲୁକ୍ ଦେବା। ଏଇଟା ଗୋଟେ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଶାଢ଼ୀଟା ବି। ଆପଣମାନେ ଅର୍ଡର କରିପାରବେ ମହାବୀର କଲେକ୍ସନ, ଦିଆଯାଇଥିବା ନମ୍ବରରେ ଜଲ୍ଦି ଜଲ୍ଦି କଲ୍ ୟା ଫିର୍ ମେସେଜ କରୁନ୍, ହ୍ୱାଟ୍ସଆପ୍ କରୁନ୍। ସବୁଆଡ଼େ ଫାଇନ୍ ୱାର୍କ ହେଇଛେ, ତା ସାଙ୍ଗେ ବ୍ଲାଉଜ ପିସ୍ ବି ରହୁଛେ ଆମର। ଏବେକା ଗୋଟେ ଦେଖାମା ବ୍ଲାକ୍ କଲର ଉପରେ। ଆଜିକା ସବୁ ଏନ୍ତା କଲେକ୍ସନ ହିଁ ଦେଖାମା, ଏନ୍ତା କଲେକ୍ସନ ଆମେ ନାଇଁ ଦେଖି ଆଗରୁ। ତ ଏବେକା ଆଜି ଦେଖାମା ସ୍ୱତନ୍ତ୍ରତା ଦିବସ, ମାନେ ଅଗଷ୍ଟ 15 ସ୍ପେଶାଲ। ଦେଖୁନ୍, ଏଟା ଗୋଟେ ବ୍ଲାକ୍ କଲର, ଯେନ୍ମାନଙ୍କୁ ବ୍ଲାକ୍ ଭଲ୍ ଲାଗ୍ସି, ଏଟା ଆରାମସେ ଆପଣମାନେ ପରଚେସ୍ କରିପାରବେ। ବହୁତ ହି ସୁନ୍ଦର ଡିଜାଇନଟା ଆପଣମାନଙ୍କୁ ଦେଖାଉଛେ ଏଟା ତ ସିମ୍ପଲ୍ ପ୍ଲସ୍ ସୋଭେଟିକ୍ ଡିଜାଇନ। ଦେଖୁନ୍, ଏଟା ସହ ବ୍ଲାଉଜ ପିସ୍ ବି ମିଲବା, ପ୍ରାଇସ୍ ପୁରା ରିଜନେବଲ୍। ଏଟା ମାନେ ପିନ୍ଧଲା ପରେ ହିଁ ଭଲ୍ ଲାଗବା, ଏମିତି ଆପଣ ଡିଜାଇନ ଦେଖିକରି ଜାନି ନାଇଁ ପାରନ୍। ଦେଖଉଛେ। ଏଟା ସେ ଆପଣମାନେ ୱେୟାର କରିଲେ ତାର ଲୁକ୍ଟା ଆସବା, ଶାଢ଼ୀର ଫ୍ଲୁଏନ୍ସିଟା ବାହାରବା। ଫାର୍ଷ୍ଟ ଗୋଟେ ଦେଖାମା, ଆମର ପାସ୍କେ ପଲେଇ ଆସିଛେ ମେରୁନ୍ ଆଉ କଫି କଲର୍ ଉପରେ ମାଛ ବର୍ଡର ବାଲା ଶାଢ଼ୀଟେ। ଦେଖୁନ୍, ବହୁତ ହି ସୁନ୍ଦର ଡିଜାଇନଟା ଆପଣମାନଙ୍କୁ ଦେଖାଉଛେ। ସପ୍ତା ଅଲ୍ ଓଭର ସପ୍ତା ଲାଗିଛେ ଆଞ୍ଚଲରେ। ଆଉ ତାର ମାଛ ବର୍ଡର ହେଇଛେ, ମେରୁନ୍ କଫି କଲର କମ୍ବିନେସନର ଶାଢ଼ୀ। ଏକ୍ସପେକ୍ଟେସନର ବାହାରେ ଏ ଶାଢ଼ୀ ମାନେ ଆପଣମାନେ ରେଞ୍ଜେସରେ ପାଇବେ। ପୁରା ରିଜନେବଲ୍ ପ୍ରାଇସ୍‌ରେ ଆପଣମାନଙ୍କୁ ମିଳିଯାଉଛି ଶାଢ଼ୀ ମାନେ। ସେଥିପାଇଁ ଆମ ସାଙ୍ଗେ ଜୁଡ଼ି କରି ରହିଥାନ୍। ଏଇଟା ଶାଢ଼ୀ ବି ପିନ୍ଧିଲା ପରେ ହିଁ ଭଲ ଲାଗିବ। ବହୁତ ହି ସୁନ୍ଦର ଲାଗବା। ଏଟା ବର୍ଡର ପଡ଼ବା ଏଇ ଜାଗାରେ, ଆଞ୍ଚଲ ଜାଗାରେ ଏଇଟା ପଡ଼ବା। ତାର ସାଙ୍ଗେ ଏଟା ବର୍ଡର ବାଲା ବ୍ଲାଉଜ ପିସ୍ ବି ଆପଣମାନଙ୍କୁ ଦେମା। ତ ଡେରି ନାଇଁ କରୁନ୍, ଜଲ୍ଦି ଜଲ୍ଦି ଆମକୁ ହ୍ୱାଟ୍ସଅପ୍ କରୁନ୍। ଆଉ ଯେନ୍ ମାନେ ବି ନୂଆ ଦେଖୁଛନ୍, ଚ୍ୟାନେଲକେ ସପୋର୍ଟ କରୁଥାଉନ୍। ସପୋର୍ଟ କଲେ ଫିର୍ ଆମର୍ ଚ୍ୟାନେଲ୍ ବଢ଼ବା, ଆପଣମାନଙ୍କୁ ଲେଟେଷ୍ଟ ଅପଡେଟ୍ସ ମାନେ ମିଲବା। ଚଲୋ, ଫିର୍ ଗୋଟେ ଦେଖମା ଗ୍ରୀନ୍ କଲର କମ୍ବିନେସନର ଶାଢ଼ୀଟେ, ଗ୍ରୀନ୍ ମାଛ ବର୍ଡର। ଯଦି ଇ ଶାଢ଼ୀ ଆପଣମାନଙ୍କୁ ଭଲ୍ ରେସ୍ପନ୍ସ ଆସଲା ବେଲେ ଇତାର ବି ଆହୁରି ଲେଟେଷ୍ଟ ଡିଜାଇନ ମାନେ ଆମ ପାଖେ କଲେକ୍ସନ୍ ଅଛେ, ଯେନ୍ଟା କି ରେଡି ହଉଛେ, ତ ଆପଣମାନଙ୍କୁ ଆମେ ଦେଖେଇ ପାରମା। ତ ଭଲସେ ରେସ୍ପନ୍ସ କରୁନ୍। ପେଚୱାର୍କ ଶାଢ଼ୀ ଏବେକା ମାର୍କେଟରେ ପୁରା ଧାଁ ଧାଁ ହେଇକରି ଚାଲୁଛେ, ସେଥିଲାଗି ଆମେ ପେଚୱାର୍କ ଭିଡ଼ିଓଟା ଆପଣଙ୍କର ଲାଗି ବନଉଛୁ। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଡିଜାଇନ ବାଲା ଶାଢ଼ୀ। ଶାଢ଼ୀ ମାନେ ଆପଣଙ୍କୁ ପୁରା ସମ୍ବଲପୁରୀ ୟୁନିକ୍ ଡିଜାଇନ, ଆପଣଙ୍କୁ ପୁରା ଷ୍ଟାଇଲିଶ। ସମ୍ବଲପୁରୀ ତ ସବୁବେଲେ ପିନ୍ଧୁଛନ୍। ଇ ଶାଢ଼ୀ ମାନେ ବି ଆପଣମାନେ ଘାଏ ଘାଏ ଟ୍ରାଏ କରୁନ୍, ଭଲ୍ ଲାଗବା ଆପଣମାନଙ୍କୁ। ପୁରା ସିମ୍ପଲ୍ ଆଉ ପୁରା ରିଜନେବଲ୍ ପ୍ରାଇସ୍‌ରେ। ଟାଇମ୍ ଦେଖ ତ। ଏବେକା ଆଉ ଗୋଟେ ଦେଖମା ଶାଢ଼ୀଟେ ଆମ ପାସ୍‌କେ ଅଛି। ଏଟା ତାର ଆଞ୍ଚଲ ଅଛି। ଏଟା ତାର କଫି କଲର, ମେରୁନ୍ ବାଲା କଫି କଲରର ବଡି ଅଛି। ଦେଖ। ଖୁଲି ହେଇଗଲାଣି ଶାଢ଼ୀଟା। ହଉ, ଖୁଲି କରିକି ଦେଖିଦେମା ଆପଣମାନେ। ଶାଢ଼ୀଟା ପିନ୍ଧିଲା ବେଳକୁ କେତେ ବଢ଼ିଆ ଲାଗୁଛି। ଏନ୍ତା ଲୁକ୍ ଆସବ। ତ ଆଉ କିଛି ଆଉ କାଣା ଦେଖିବେ, ଆମକୁ କମେଣ୍ଟ କରୁନ୍। ନେକ୍ସଟ ଭିଡ଼ିଓରେ ଦେଖା ହେମା ଫେର୍ ସେ କିଛି ନ୍ୟୁ କଲେକ୍ସନ୍ ସାଙ୍ଗେ। ଆଉ ଯଦି ଇ ଶାଢ଼ୀ ମାନଙ୍କର ଭିତରୁ କିଛି ପସନ୍ଦ ଲାଗିଛି ବୋଲେ ଜଲ୍ଦି ଜଲ୍ଦି ହ୍ୱାଟ୍ସଅପ୍ କରୁନ୍, because limited stock ଅଛେ। ଏଟା ସବୁ ଏନ୍ତା ଫାଇନ୍ ୱାର୍କ ହୁଏ ଶାଢ଼ୀ ମିଲବା, ଲମ୍ବା ଚौड़ा ପୁରା ପରଫେକ୍ଟ। ତ ଚଲୁନ୍, ଦେଖା ହେମା ଫେର୍ ସେ ଗୋଟେ ନୂଆ ଭିଡ଼ିଓରେ। ନମସ୍କାର।